Watch out! ယၢင်ႇတိုင်ၶႃႈၸၢၼ်။ ဢူၼ်ႈပႃး ဢွၵ်ႇ ဢွၵ်ႇ ဢူၼ်ႈ။ I got supplies. ဢွၵ်ႇ ဢွၵ်ႇ ဢူၼ်ႈမႃးလႄႈ။ ဢဝ်ၸိူင်ႉၼၼ်ၵူႈ ၼႆၶႃႈ။ ၼႆႉ ၼႆႉ ၼႆႉ။ Watch out! Head toward this point. မႃး ဢူၼ်ႈမႃးၶိုၼ်း။ တီႈၼိုင်ႈ တီႈၼိုင်ႈ တီႈၼိုင်ႈ။ We are number one.